ହେ ବଡ଼ ଭାଇ, ୟାକୁ ତମେ ଦାସୀ ଭାବରେ ଗ୍ରହଣ କରିଥିଲ, ଇଏ ଦାସୀ ଗଳାରେ ଫାଶୀଟା ଲଗେଇ ଦିଅ ବଡ଼ ଭାଇ। ଠିକ କହିଛୁ ଭାଇ। ପୁତ୍ର ସାରଙ୍ଗ ତରଙ୍ଗ, ଏ ଡାହାଣୀଟାକୁ ଅବିଳମ୍ବେ ଫାଶୀ ଦେଇଦିଅ। ଏ ବଡ଼କା ଦଦା। କୁହ। ଇ ମେହେଜିକେ ଆଗେ ଦିଅ ଉଚକି, ତାର ପଛେ ମକେ ଦିଅ କୋଚକି। ଠିକ କହିଛୁ ଭାଇ। ହଁ, ହେଲେ ଗୁଟେ କଥା ସବକେ କହୁଛେ, ନାଟ ଦେଖୁଥିବା ମୋର୍ ମା ବୁଆ ଭାଇ ବହେନ ସବକେ ଜୁହାରଟେ କରୁଛେ ମୁଇଁ। ସବୁ କାମ କରବ ମୋର୍ ଦଦା ଆଜ୍ଞା ଭାଇମାନେ, ଏନ୍ତା ମେହେଜି ଘରକେ କେଭେ ନି ଆନବ। ଯଦି ଆନବ ପାଞ୍ଜି ଖଡ଼ିଟେ ଦେଖାବ, ମେଷ, ବୃଷ, ମିଥୁନ, କର୍କଟ, ସିଂହ, କନ୍ୟା, ତୁଳା, ବିଛା, ଧନୁ, ମକର, କୁମ୍ଭ, ମୀନ, ରାଜ ଜଟକ ସୁଝାବ ଆନବ, ନି ହେଲେ ଗୁଲା ଗୁଲା ଖାଇଦେବା ଇ। ଏ, କାଁ ବଲୁ, ହଁ? କାଁ ବଲୁ, ବୁଟି କୁଏଡ଼? କାଁ ବୋଲଛୁ? ମତେ ବୁଟି କୁଏଡ଼ ବୋଲଛୁ? ନାଇଁ ରେ, ନଙ୍ଗଲ ଜୁଏଡ଼ ହେଲେ ବୋଲତୁ ମତେ। ଦେଖ ତ କେତେ କଥା କହୁଛି ଯେ, ହଁ? ହେଁ? ଏ ଦଦା। କୁହ। ଉଚକ ହଗୋ। ଠିକ କହିଛୁ ଭାଇ। ତାକେ ଉଚକି ଦେ ରେ ଦଦା। ଡାହାଣୀ ଭାଙ୍ଗିଲା ପ୍ରେମ କାହାଣୀ, ପ୍ରେମ ପାଇଁ ଭାଇ ହେଲା ଭଙ୍ଗାରୀ। ଡାହାଣୀ, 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 ଡାହାଣୀ। ଡାହାଣୀ ଭାଙ୍ଗିଲା ପ୍ରେମ କାହାଣୀ, ପ୍ରେମ ପାଇଁ ଭାଇ ହେଲା ଭଙ୍ଗାରୀ। ଡାହାଣୀ, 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 ଡାହାଣୀ। ଡାହାଣୀ ଭାଙ୍ଗିଲା ପ୍ରେମ କାହାଣୀ, ପ୍ରେମ ପାଇଁ ଭାଇ ହେଲା ଭଙ୍ଗାରୀ। ହ୍ୟାଲୋ, ମଞ୍ଚସ୍ଥ ହେଉଥିବା କାଳ୍ପନିକ ନାଟକର ପ୍ରତ୍ୟେକ କଳାକାରଙ୍କ ଅଭିନୟରେ ଅତ୍ୟନ୍ତ ଖୁସି ହୋଇ କିର୍କିଟା ଧରୁଆପଡ଼ାର ନିବାସୀ ଭକ୍ତ ଧରୁଆ, ଟିକାମଣି ଧରୁଆ, ଗୀତାଞ୍ଜଳି ଧରୁଆ, ଯଶୋଦା ଧରୁଆ ଏବଂ ବିଷ୍ଣୁପ୍ରିୟା ଧରୁଆ ପାଞ୍ଚ ଜଣ ମିଶି 50ଟି ଭାରତୀୟ ମୁଦ୍ରା ସମ୍ମାନିତ କରିଛନ୍ତି। ତାଙ୍କୁ ଆମ ଅନୁଷ୍ଠାନ ତରଫରୁ ବହୁତ ବହୁତ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା। ଏ ମା, ନି ଯ ତାକ, ମକେ ମାଡ଼ ହେବା ଯେ ତମେ ନି ଦେଖ ନା କି? ନି ଯ। ଏ ଦଦା, ତମର ଖୁବ୍ ସାହସ ହେ ବୁଆ। ଜିହିତା ଜିହିତା ଦେଖ ତ ମେହେଜିକେ ଉଚକି ଦେଲ ଯେ। ଏଥର ତୋର ପାଲି। ମୋର ଗୋଡ଼ ହାତ ଲଦଲଦି ଯାଉଛେ। ପ୍ରସ୍ତୁତ ହେଇଯା ମରିବାକୁ ତୁ। ଏ ଦଦା। କୁହ। ଆର୍ ଗୁଟେ ଲୋକ ମକେ ସାହାଯ୍ୟ କରି। ଆହୁରି କିଏ ସେ ଅଛି? ଏ ନଟବରକେ ଡାକ। ଏଇ ନଟବର। ଏ ଟୁରି, ତୋକେ ସାପ କାମରେ ଟୁରି। ହେ ଜାନେ ଯିବୁ ଟୁରି। ତୋକେ ମୁରୁଖ ରେ ଟୁରି। ମୁଇଁ କାଁ କଲି? ଆରେ ତୁଇ କାଁ କରିଛୁ ରେ ଲମନଖା ଫଟା ଚଷମା? ହେଦିନେ କାଁ ବଇଲୁ ତୁଇ? କାଁ ବଇଲି? କାଁ ବଇଲି? ହେଦିନେ କାଁ ବଇଲୁ ମକେ? ବେକାର କଥା। କହୁଛେ ବନେ ଖବର ସେନାପତି ଶୁନ ଇଥର, ଆର୍ କଥାଟା ବଡ଼ା ଡେଞ୍ଜର ସେନାପତି ଶୁନ ଇଥର। ଛାନି ବସଲା କୁଆ ହୋ, ରଜାର ଦୁଇଟା ଛୁଆ ବୁଆ, ଦୁଇଟା ପିଲା ଛୁଆ। ତୁ କହିଥିଲୁ? ଦୁଇଟା ପିଲା ନି ସେ ତିନିଟା। ହେମାନକେ ଜଲଦି ଜଲଦି ମର୍ଡର କର କହେଲା ଦଦା। ତୁ କହିଥିଲୁ ତ? ନାଇଁ ବୁଆ, ନାଇଁ କହ। ରଜାର ପାଟ ରାନୀ ହୋ, ନାମ ଦୁର୍ଗେଶ୍ୱରୀ ହୋ, ନାମ ଦୁର୍ଗେଶ୍ୱରୀ। ତାକେ ଜଲଦି ପଟାପଟି କର। ନଟବର! ମାର ଦଦା। ଉଠ ତ ତୁଇ ରେ ଟାଙ୍ଗରି। କଥାଟା ମତେ ଡାଉଟ ଲାଗୁଛେ। ହେଁ, ମତେ ଠକିଥିଲୁ, ଧୋକା ଦେଇଥିଲୁ। ଡାଉଟ ତ ଲାଗୁଛେ। ଘିଚମି ତ ନକଲି ବାଲକେ। ଏ ବୁଆ, ଏ ଦେଖ ତ ଟାଙ୍ଗରି। ହେଁ, ଇ କିରକିଟା ତେନେ ପରେ ଡଙ୍ଗରି। ଆର୍ ଇନ ଅଛନ୍ ଧାଙ୍ଗରି। ହୟ ରେ ନରେନ୍ଦ୍ର ମୋଦି, ସକାଲ ବେଲା ବନକେ ଯିବୁ ଗାଦି ରେ ଦାଦି। ମକେ ବଲବୁ ସମଧି, ତକେ ବଲମି ସମଧି, ଦୁହେଁ ଦୁହିକେ ହେମା ପିନ୍ଧା ପିନ୍ଧି। ଏ ରେ ଟାଙ୍ଗରି, ମକେ ବରବାଦ କଲୁ ତୁଇ ରେ ଟାଙ୍ଗରି। ହଁ, ଉଚକି ହ। ହେନେ ହେଲେ ଏତି ଯା ବୁଡ଼ି ମର। ରହ, ରହ। ଏ ଦଦା, ମତେ ଛାଡ଼ି ଦିଅ ଦଦା, ପଲାମି। ତତେ କଦାପି ଛାଡ଼ିବିନି। ଛାଡ଼ି ଦିଅ ଗୋ। ଛାଡ଼ିବିନି ମୁଁ ତତେ। କାଁ ସେ କରବ, କାଇଁ? ତୋ ପାଇଁ ଉଚିତ ଦଣ୍ଡ ହେଉଛି ସମସ୍ତ ରାଜକୀୟ ବସ୍ତ୍ର ଅଳଙ୍କାର ଖୋଲି ଭିକାରୀ ବେଶରେ ଚାଲିଯା ମୋ ରାଜ୍ୟ ଛାଡ଼ିକି। ହଁ, ଠିକ ଅଛେ ଦଦା। ଖୋଲି ଦେ। କାଏଁ କଲୁ ଗୋ, କାଏଁ କଲୁ? ମୋର୍ ଜୀବନକେ ବରବାଦ କଲୁ। କାଏଁ କଲୁ ଗୋ, କାଏଁ କଲୁ? ମୋର୍ ଜୀବନକେ ବରବାଦ କଲୁ। ଭାଇ ବୋଲି କେବେ ମତେ, ଭାଇ ବୋଲି କେବେ ମତେ ନାଇଁ ବିଚାରଲୁ। କାଏଁ କଲୁ ଗୋ, କାଏଁ କଲୁ? ମୋର୍ ଜୀବନକେ ବରବାଦ କଲୁ। ଆହୁରି ବରବାଦ ହେଇଯିବୁ। ତୁଇ ବଡ଼ ମୁଇଁ ସାନ, କଥା ଟିକେ ମୋର୍ ମାନ, କଥା ଟିକେ ମୋର୍ ମାନ ଗୋ। ତୁଇ ବଡ଼ ମୁଇଁ ସାନ, କଥା ଟିକେ ମୋର୍ ମାନ, କଥା ଟିକେ ମୋର୍ ମାନ। ଭାଇ ବୋଲି କେବେ ମତେ, ଭାଇ ବୋଲି କେବେ ମତେ ନାଇଁ ବିଚାରଲୁ। କାଏଁ କଲୁ ଗୋ, କାଏଁ କଲୁ? ମୋର୍ ଜୀବନକେ ବରବାଦ କଲୁ। କାଁ କରସ ରେ ଧାଙ୍ଗରି ମାନେ? ଆଗ ତମରଟା ଆଗେ ଖୁଲ ରେ ମଗର, ତାର ପଛେ ମୋରଟା ଖୋଲନି ଗା ତୁଇ। ଖୋଲ। ମୁଇଁ କାଁ ଖୋଲି ଯିବି? ମୁଇଁ ତ ଭଲ୍ ଅଛେ। ତ କାଁ ଲାଜ? ମୁଇଁ କାଁ ଖୋଲି ଯିବି? ଏ ମଗର, ଏ ଦଦା, କେନେ ଯାଉଛୁ? ଖେତ୍କେ ଯାଉଛୁ, ଖେତ୍କେ। କୁହ। ସବୁଦିନ ତ କୁଏଲ ଲାଗସୁ ରେ ଭୁସ୍କା। ଏଜ୍ କାଁ ହେଲା ଯେ ପଲଉଛୁ? କୁହ ତୋର। ଆରେ ପିଲାମାନେ, ତୋର ବୁଆକେ ବୁଝାଲେ ନି ହେତା। କାଏ, ଇ ପିଲାର ନାଁ କାଣା ଗୋ? ମୋର ଜ୍ୟେଷ୍ଠ ପୁତ୍ର ହେଉଛି ସାରଙ୍ଗ, ଆଉ କନିଷ୍ଠ ପୁତ୍ର ତରଙ୍ଗ। ଥୁ! ଏଇ! ତୋକେ ଲାଜ ନି ଆର୍ ମକେ ସରମ ନି। ତୋତେ ଲଜ୍ଜା ନାହିଁ। ହେ ପିଲାମାନଙ୍କର ଏକୁସିଆ ଦିନେ ମକେ ଡାକି ଦିତୁ, ମୁଇଁ ନା ଦିଥିତି। ତୋତେ କିଛି ଜଣା ନାହିଁ। ଦନ୍ତ ସ ଆକାରେ ସା, ଆଗ ବାଟେ କାଟି ଦିଅ ମା ମାନେ ଗୋ ବୁଆ ମାନେ। ଆର୍ ତୋକେ କାଟି ଦିଅ ବୋଲ ତ ନି ଧର ନା। କାଣା ରହେଲା? ରଙ୍ଗ, ରଙ୍ଗ ରହେଲା। ତୁ ଭୁଲ ବୁଝୁଛୁ। ରଙ୍ଗ ପିଲା ପାଇଛୁ। ମୋର ବେନିପୁତ୍ର ହୋଇଛନ୍ତି ସାତ ରଙ୍ଗର ମିଳନର ସ୍ଥଳୀ। ସୁଚାଟା। ନା, ନା, ତୁ ଭୁଲ ବୁଝୁଛୁ। ମକେ ଗୁଟେ ମେହେଜି ଆଣି ଦେଇଥିତୁ, ଆର୍ ମୋର୍ ପିଲା ଛୁଆର ଏକୁସିଆ ଦିନେ ପିଣ୍ଟୁ, ଚିଣ୍ଟୁ, ଆକାଶ, ବିକାଶ, ପ୍ରଭାସ, କେତେ ସୁନ୍ଦର ନାଁ ଦେଇଛି। କିଛି ହେଇପାରିବନି ତୋ ଦ୍ୱାରା। ଇ ରଙ୍ଗ ରଙ୍ଗ ନାଁ ଦିଛୁ ବୁଆ। ଦଦା, ଛାଡ଼ି ଦେ ତ ଗା, ପଲାମି ମୁଇଁ। ମୁଁ ଛାଡ଼ିବିନି। କାଏଁ ଯେ ମତେ କରଛୁ ଗୁଲୁଗୁଲା ରେ? ଆହୁରି ହେବୁ। ଏ ବଡ଼ ଦଦା, ନାଇଁ ଦେଲୁ ଖେତ୍ କି ଖଲା। ଗୁଲଗୁଲା ହଉଛେ ରେ ଭୁସ୍, କେନେ ଅଛୁ ଗା? ଏଇ। ରହ ରେ ମେହେଜି ମାନେ, କାଁ ହସ ବୋଲଛେ? କାଏଁ ଯେ ମତେ କରସୁ ଗୁଲୁଗୁଲା ରେ, କାଏଁ ଯେ ମତେ କରସୁ ଗୁଲୁଗୁଲା ରେ। ଏ ବଡ଼ଦଦା, ନାଇଁ ଦେଲୁ ଖେତି ଖଲା। ଏ ବଡ଼ଦଦା, ନାଇଁ ଦେଲୁ ଖେତି। କିଛି ଦେବି ନାହିଁ ତତେ। ଧନ ନାଇଁ ଦେଲୁ, ବିହା ନାଇଁ କରିଦେଲୁ, ଧନ ନାଇଁ ଦେଲୁ, ବିହା ନାଇଁ କରିଦେଲୁ। ଘରେ ନାଇନ, ଘରେ ନାଇନ କା ମାଇଝି ପିଲା ରେ। ଏ ବଡ଼ଦଦା, ନାଇଁ ଦେଲୁ ଖେତି ଖଲା। ଏ ବଡ଼ଦଦା, ନାଇଁ ଦେଲୁ ଖେତ ଖଲା, ନାଇଁ ଦେଲୁ। କିଛି ଦେବି ନାହିଁ ତତେ। ନା ଗୋ, କାଁ ଯେ ହୁଲହୁଲି ଦଉଛ ବୋଲଛେ? ଇଟା ଗୁଟେ କେନ୍ତି ରଙ୍ଗ ହେଲା? ଇନି ଇନି କଛେ, ଘର ନାଇନ ଆମର ମାଇଝି, ରଙ୍ଗ ଗୁଟେ ମାଇଝି ମିଲସି। ଚଇନି ହେଇଯାଇଛି। ହେ, ଦାଢ଼ି ଫୁଟିଛେ ବୁଢ଼ୀ ରଙ୍ଗ। ନି ଫୁଟବା। ଯା ରେ ବୁଢ଼ୀ ରଙ୍ଗ। ଏ ମେଟୁ, ହଏ ରେ କପାଲ ଫାଟୁ। ଛିନା ଛକା ଦେଖିଲେ ଘିସୁ ଫଟୁ, ଆର୍ ବନେ ତରକାରୀ ଦେଖିଲେ ଧରସୁ ଚଟୁ ରେ ମେଟୁ। ମକା ସେକା ଟାଙ୍ଗରି ବଇଲୁ। ହଁ? ଟାଙ୍ଗରି ନେ ସେ ତାର କାଣା ସେ? ତୁଇ ତ ବୁଢ଼ୀ ରଙ୍ଗ। ମେସା ଫୁଟିଛେ ରଙ୍ଗ। ଭଲ୍ ହେଇଛେ, ମତେ ଭଲ୍ ହେଇଛେ। ହଁ। ତୁଇ ତ ଫଟା ଚଷମା ଏକ, ଦୁଇରେ ମେଟୁ, ତିନ୍ ନମ୍ବରରେ ଭୁର୍ସା ମୁଡ଼ା, ଚାର୍ ନମ୍ବରରେ ଟାଙ୍ଗରି, ହେତେନେ ପାରେ ଡଙ୍ଗରି, ଇହାଦେ ନାଚୁଛନ୍ ଧାଙ୍ଗରି। ଆରେ ବୁଟି, ତମେ ଦେବି ଚୁଟକି। ନାଇଁ ତ ଥେବ, ହେଟା ଝଗଡ଼ା ନି କର ବୋଲଛେ। କାଁ ସେ? ଇ ମାନେ କାଁ ଯେ, ଆଗ କାଁ ଯେ ହୁଲହୁଲି ଦଉଥିଲ ରେ ମାଇଝି ମାନେ? ଏ ମା, ବିହା ହଉଛନ୍ ଗୋ, ବିହା ହଉଛେ। କିଏ ଗା? ବର ଏ ଗୁଟେ କନିଆ ଏ। ଇଟା ତ ଆମର ସେ ବଡ଼ ପିଲା। ହଏ, ହଏ। ଇଟା ଗୁଟେ କେନ୍ ବୋଲଛେ? ଇଟା ତେ ଆମର ଅପା। କେନ୍ ଅପା? ସେ ତ ରାଜକୁମାରୀ ଗୋ। ବେଲେ ଆମର ବଡ଼ଖା ବାବୁକର ଭାଞ୍ଜି। ହଁ। ସେ ଜଙ୍ଗଲରେ କୁଦଉଥିଲ ଯେ ସୋର ନାଇଁ ନା ଭାଇ? ଯେ ସେ ଜଙ୍ଗଲରେ କୁଦଉଥିଲୁ। ହଏ ଗା। ହେ ଜଙ୍ଗଲ ନେ କୁଦଉଥିଲି ଭାଞ୍ଜିକେ। ହଏ। ଛି ରେ, ଲାଜର କଥା ନି କହନ। ମତେ ଭଲ୍ ନି ଲାଗେ। ଆଗ ଶୁନ ତ। କହ ତ ଗୋ। ଇ ଭାଞ୍ଜି କୁନ୍ଦିଟା କେଁ ବୋଲଛେ? ଏ ଭାଞ୍ଜି, ଆଗ ହଏ ଯେ ହେଲା ଯେ, ଶୁନ ତ, ମୋର୍ ମନ ଭିତରେ ବି ଗୁଟେ ଆଶା ଥିଲା ଭାଞ୍ଜି, ତମେ ମୋର୍ ଲାଗି ପଛେ ହେଇଥିତ, ଇ ପିଲା ଲାଗି କାଁ ଯେ ହେଲା ବୋଲଛେ। ମୋର୍ ଲାଗି ଖଟି ହେଇଥିଲେ ଇ ମୁଲୁମୁଲୁ, ଇ ଚକଚକିଆ ତମକେ କାକି ବୋଲିଥିତା। ନା। ଏ ମକର। ଆଗ, ଏ ପିଲା କାଁ କଲେ ଛାଡ଼ିଦେବ ମକେ? ଦିଅନି ଗୋ ହେଟା। କହ। ତମେ ଗୀତ ଗାଇ ନାଚିଲେ ତମକେ ଛଡ଼ା ଯିବା। ସତ୍ କହୁଛ? ସତ୍ କହୁଛେ। ସତ୍ କହୁଛ ପିଲା? ହୁଁ। କହିଦେମି? କହିଦିଅ। ରଜାର ପିଲା କାଁ ଗୀତ ଜାନିଛେ ରେ ପିଲା? ନି ଜାନେ ମୁଇଁ। ଆଗ ତଥା ହଁ, ଟେରାଏ କରୁଛେଁ, ଟେରାଏ। ଏ ମକର, ଯେନ୍ ସମ୍ବଲପୁର ବଲାଙ୍ଗୀର ଯାଏସେ ଯେ ହାଇ ଗୀତ ପଦେ ଗାଇଦେଲେ ନାଇଁ ହେତା। ଗଲା ରାତିର୍ କଥା କାଣା କହେମି ରେ ମୋର୍ ଲାଲ ଫରକ ବାଲି। ହେଇଥିଲା ଯେନ୍ ଘଟଣା, ଆର୍ ଫୁଟେ ପିଇଥିଲି ବୋଲି ସହେଲି ମାରକେ, ନାଇଁ ହେଲେ ଯାଇଥିତା ଇ ଜୀବନ। ଆର୍ ଗଲା ରାତି ଗଲା ରାତି ହେଲା ଝମେଲା, ମୋର୍ ଚଚେଲା, ଗଲା ରାତି ହେଲା ଝମେଲା। ଗଲା ରାତି ହେଲା ଝମେଲା, ମୋର୍ ଚଚେଲା। ଭାଙ୍ଗିଲା। ମୋର କିଛି ଭୁଲ ନାଇଁ, ମୋର କିଛି ଦୋଷ ନାଇଁ, ମୋର କିଛି ଭୁଲ ନାଇଁ, ମୋର କିଛି ଦୋଷ ନାଇଁ। ଯାହା କଲା ନିଶା କଲା, ମୋର୍ ଛପେଲା। ଗଲା ରାତି ହେଲା ଝମେଲା, ମୋର୍ ଛପେଲା। ଗଲା ରାତି ହେଲା ଝମେଲା। ହାୟ ତୋର ବନ୍ଧନ ଲୁଗା ଚିରି ହେଲାନ। ହାୟ ତୋର ବନ୍ଧନ ଲୁଗା ତୋର ଚିରି ହେଲାନ। ଚିରି। ଯିମା, ଯିମା। ହାୟ ତୋର ବନ୍ଧନ ଲୁଗା ଚିରି ହେଲାନ। ହାୟ ତୋର ବନ୍ଧନ ଲୁଗା ତୋର ଚିରି। ହାୟ ତୋର ବନ୍ଧନ ଲୁଗା ତୋର ଚିରି ହେଲାନ। ଚିରି, ଚିରି, ଚିରି। ହାୟ ତୋର ବନ୍ଧନ ଲୁଗା ତୋର ଚିରି ହେଲାନ। ଏକ ଦମ୍ ନେ ଦେଖା ଚାହାଁ, ଦୁଇ ଦମ୍ ନେ କଥା, ତିନ୍ ଦମ୍ ନେ ଲୁହୁଁ ଡୁବୁ, ଚାର୍ ଦମ୍ ନେ ଅଧା। ଏକ ଦମ୍ ନେ ଦେଖା ଚାହାଁ, ଦୁଇ ଦମ୍ ନେ କଥା, ତିନ୍ ଦମ୍ ନେ ଲୁହୁଁ ଡୁବୁ, ଚାର୍ ଦମ୍ ନେ ଅଧା। ଏ ନନି, ଏ ନନି, କେତେ କରୁଛୁ ଯା। ତୁଇ ମୋର୍ ପହେଲା ପ୍ୟାର, ସଜନୀ ରେ, ତୁଇ ମୋର୍ ପହେଲା ପ୍ୟାର। ତୁଇ ମୋର୍ ପହେଲା ପ୍ୟାର, ସଜନୀ ରେ, ତୁଇ ମୋର୍ ପହେଲା ପ୍ୟାର।